ໄດ້ລະ. ເຄົ້າຢົກ ຫຼືວ່າເກົາຢົກ ມັນເປັນພາສາຈີນແຄະເນາະ ຈີນກວາງຕຸ້ງເນາະ ຈັກເຂົາອອກສຽງແບບໃດດອກ. ເກົາຢົກ ຫຼືເຄົ້າຢົກນີ້ແຫຼະ ເປັນອາຫານຈີນເນາະ. ດຽວນີ້ມັນຢູ່ນຳພັດຕາຄານເດ້ ຮ້ານອາຫານໃຫຍ່ໆ ພັດຕາຄານ. ແຕ່ວ່າຮູ້ບໍ່ວິທີການເຮັດ ມັນບໍ່ໄດ້ຍາກເດ້ ວ່າແຕ່ມີສູດຊອດທີ່ເຈ້ສອນໄປນະ ງ່າຍເບິດ. ເມນູນີ້ຫຼາຍໆຄົນອາດຈະເຄີຍກິນເນາະ. ວິທີການເຮັດເດ້ ບໍ່ຍາກເດ້. ເຄົ້າຢົກອະ ແປເປັນໄທກະເນື້ອຂວ້ຳ ເນື້ອຂວ້ຳ ເນື້ອຫຍັງ ເຂົາເສີບນຳງານປະເພນີ ງານສະຫຼອງ ສະໄໝແຕ່ກີ້ເນາະ. ແຕ່ເກົ່າມັນກໍເປັນອາຫານພື້ນໆບ້ານເຮົານີ້ລະ ຄືມີຊີ້ນໝູ ຊີ້ນຫຍັງ ເຂົາເຈົ້າກໍມາເຮັດ ເສດທີ່ເຂົາຕາກໄວ້ ທອດໄວ້ນະ ເຂົາກໍຈະມາເຮັດ. ດຽວນີ້ມັນຂຶ້ນນຳພັດຕາຄານໝົດແລ້ວ. ຍຸກສະໄໝເນາະ ປະຍຸກມາເລື້ອຍໆ. ວິທີການເຮັດມັນບໍ່ຍາກດອກ ໝູສາມຊັ້ນນັ້ນນະ ຄືເຮົາເອົາໄປເຮັດໝູກອບຫັ້ນລະ ເລືອກສວຍໆແດ່ ລ້າງທຳຄວາມສະອາດ ລ້າງຄວາມສະອາດກໍໄປອົບ ບາດນີ້ ເອົາໄປອົບໃສ່ໝໍ້ລົມຮ້ອນເນາະ. ຜູ້ໃດບໍ່ມີກໍຕ້ອງໄປຕາກແດດເດ້. ໝໍ້ລົມຮ້ອນມັນຈະອົບຄາວດຽວ ອົບ 20 ນາທີເດີ້ ໃຊ້ໄຟ 180 ອົງສາ ອົບ 20 ນາທີ ໃຫ້ໜັງມັນຕຶງ ໃຫ້ມັນລັດໂຕ. ຖາມວ່າບໍ່ເອົາໄປອົບໄດ້ບໍ່? ກໍໄດ້. ຟີລມັນກໍຈະຄືພະໂລ້ອະ ຟີລມັນຄືທີ່ເຮົາເອົາໝູໄປຕົ້ມພະໂລ້ ມັນຈະແຕກຕ່າງກັນຢູ່ ຟີລມັນ. ອັນນີ້ເນື້ອໜັງມັນຈະລັດໂຕ ມັນຈະບໍ່ແຕກ. ເຮົາກໍຈະມາເຮັດເຄື່ອງມັນກ່ອນ ເຄື່ອງທີ່ຊິໃສ່ໃນໝູເຮົານັ້ນນະ ກໍຈະມີຜັກກາດ ຜັກກາດແຫ້ງດອງເນາະ. ເຂົາບໍ່ມີກໍເອົາຜັກກາດນຳຮ້ານສະດວກຊື້ກໍໄດ້ ລົດຊາດຂອງສູດແຕ້ຈິ໋ວອະ. ເຈ້ຊິໃຊ້ສູດແຕ້ຈິ໋ວມື້ນີ້ ແຕ່ປົກກະຕິເຂົາໃສ່ຜັກກາດດອງເຄັມເດ້ ເຂົາດອງທັງຫົວຫັ້ນລະ ຜັກກາດດອງມຸ້ຍຊ່າຍ. ລອງໄປຫາເບິ່ງຂອງເຈ້ ນຳແມັກໂຄນະຈະມີນະ ເຂົາໃສ່ເປັນໂຕນັ້ນ ມຸ້ຍຊ່າຍ ມັນຈະອອກເຄັມໆ ເຄັມໆ ກົມກ່ອມ. ແລ້ວກໍມາຜັດ ຜັດໃນກະທະນີ້ລະ ຜັດໃຫ້ມັນຫອມກ່ອນ ເອົານ້ຳມັນອອກເດີ້ ບໍ່ເອົານ້ຳມັນ ນ້ຳເຮົາໃສ່ທີຫຼັງ ໃສ່ໜ້ອຍໆ ບໍ່ໄດ້ໃສ່ຫຼາຍ. ຜັດຈັກຄາວບາດນີ້ ເຮົາກໍມາໃສ່ເຄື່ອງປຸງເຮົາເດ້ບາດນີ້ ສູດຊອດທີ່ເຈ້ສອນໄປນັ້ນລະ ໃສ່ 4 ຊ້ອນເດີ້ ເພາະວ່າໝູເຈ້ໃສ່ປະມານ 500 ກຣາມ ເຄິ່ງກິໂລ ມັນຈະເຕັມຖ້ວຍພໍດີເລີຍ. ແຕ່ວ່າຕ້ອງເພີ່ມເດ້ບາດນີ້ ເພີ່ມຊີອິ້ວດຳ ມັນຈະເຮັດໃຫ້ສີໝູເຮົາສວຍ. ຊີອິ້ວດຳ ຊີອິ້ວດຳຊ້ອນໜຶ່ງ ຊ້ອນໂຕະ ຊ້ອນບ່ວງເຮົານັ້ນລະ ແລ້ວກະເຫຼົ້າຈີນ ອາຫານຈີນນະຄັບ.